ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕረ፣ መፋህመት ወዕረ። ረበ ለሆበዩ፣ ማና ጠቕሰበዩ። ማውዝ ዲበ ዴና። ይኸው ተሓገሉኒ። ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያዓት ሓዋላት ከሽከሽ ንበል ማለት። እብ ዓቀል ንታለ ዕሸት ወሕዋለ። ህዳይ ወስመያት ኤማት ለውቀት ወሐያት። ሃዊ ወባካቱ ማሕበር ዋትጋማቱ ኣጽሙን ወጀኒቱ ረቢ ለርኤኔቱ። ሻማት ልብ ራሕመቱ ስራይ ግርኣመቱ። ህጅፍ ዋጣዕሚቶ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ላላላላ፣ ረቢ እንተ ሽፍየኒ። ረቢ እስከ ለካ እንተ ሽፍየኒ። ነጃት! ኢ ነጃት! ነጃት እግል ክትለአከ ይህሌኮ። ሚ ተሓልቶ? ነጃት! ኣፈጻመምኪኒ? ማዕረሽ እንተ ትሓጽብ ዓልከ ይሰማዕኮኪ። እንደለ ገሪር ጫምየ እተትር ገብእ ምን ያህል። እግልኩም እጋ ደሓንኬቱ? ሓልካ ዓፍየታ ትረቢ ገብአት። ጎረቤ ህደድል ገብእ ምን ያህል። ወረእሸ ዘውር። በሪ ራክበቸ ልህሌት ምዘለይኮ። ኣሃ። እሉ ጋ ምን ገብእ ተዓብ ተሓልቶ። እለ ነፍስኪ ራሓት ተሐዘሊ ሽወይ የዕርፍ ሄባ። ታቢ ኮን ገዳም ክሕማምቱ። ነፍሲ ትረይሓት። ኣይ መጥሓን ኣስፈልኮ፣ ኣይ መጠን ወረድኮ ካ ትዕብለይኮ። ላላ ሓልቶ። እብ ክቡድ ሸቀይካ ይኮን ለትትዕብ። ዕለ ዕርፍ ለካልእ፣ ሀቲ ማቲም ሽቁል ከራ ኣዋህለዮት፣ ወምን ኩሉ ሄኒ። እቲ ልቤት ከርከላሕ ለትቢሉ ለየኪ፣ ምን ኩሉ ላኪ። ያው ስምዓኩም ለወለት። ኣነ እንታይ ኣውህለይኮ ከውህለይክ ትብሊኒ? ላላ ሓልቶ። እሉ ግላ ሰዋልፍ ለገይሱ ልልየኪ። በዝሓ ከላት ዕበክላክ እንደ ቤኮቱ። ጫቕሚኒ እንቲ ድጫቕሚኒ። ሰዋልፍ እንደ ተኣከበ ጸንሐኒ። ከረ እንትን በርሕክን፣ ሀመት ኣዳም ኣለብክን፣ እለርሕክን እላ ካና ትውዕላ። ምን ኢደ? ሰዋልፍ ሓኮ ተኣከበ ግድ። ኣላላላላላላ። ኣስተቕፍር ሓልቶ። ደም ልርህላ መተራሽኦት እሊ። እዛ መታስሕቅ ረኸብክ ክትስሓቅ ኣለየኪ። ኮናትት መቕጠር ንጠር ደበተላ መሳላ ሰማንት። ሼኸ ሱቅ ዝርጥ ኣለ። መርሐባ አቡ መሕሙድ፣ ክሜል እናስ በዓል በርከት ወኬር፣ አህለን ወሰህለን። በኪት ልጋስ ከብላ ጻብሕ ሰንግ ልዋል። አሰርሕ፣ አርሕብ፣ አርሕብ። ያው ማሻአላህ ተባረከላህ፣ ጋጽ በስ ኑር። ወለ ለየት አለ በስ፣ ዱንያ በስ 100% ለየት መስለኒ። ሼኸ ሱቅ፣ ሀጀር ይትበኒ። ሰኒ ጻብሕ ቤለካ ዲበ ብለስ። ጋጨ በብከ ዲቡ። ዓም ክሜል ብስምላ በሎ ያ ኣኺ፣ ጀረግልኩም ኣለ። ሓደ ሄኒ ሸይጣን ይታፍርሖ መላኢከት ይተትህርቦ። ክልመት ሰኔት ሄኒ ልብ ራይሕ ወደሚር ተኣፈርሕ። ምን ገበለይኩም ዓም ክሜል? ኣማንካቱ፣ ኣማንካቱ ከረ እንቱም ሙርታሒን ወመብሱጢን ኢለኩም። እንዲኮን እድኛ ራሓት ኣለባን። ራሓት ተሬካ። ራሓት ይህሌት። ቁል ሁወ ኣላሁ ኣሐድ። ዮም ላቱ ኣዑዝ ብላ ምኑ ኣጻብሓ ምስልኩም መስለኒ። ኣዑዝ ብላ ምኑ ምስልካት ማያ ወምስልካት ጻብሓ። ኣና እቲ ኸልጣን ዛቱ ለበካ ጻብሓኮ። ጋጽከ ለኣማ ሃያ። 100 ምን 100 ህሌካ። እድኛ 100 ምን 100 ብዲባ። እድኛ ናቕሰተ። ላኪን ከረ እንተ ሓበት ሰበት ይደምሮ ግል እድኛ 100% ተትብሎ መሳኪን። 100% ላቱ በስ የህሌት ሐቆ አልሐምዱሊላህ ይትወሰከት ድየ። ላኪን አነ ተምኔኮ ወአንቱም ሄለ ትምኔት ጋረፍኩመ ካብ ቴሰት በለስኩመ ማሚ ረከብካሃመ ይትስማዕ ምን አላህ ሐር። ትምኔትከ ግርሕከ ደ። አነ እብ መንበረት ወእብ ሽቁል ወእብ ዓፍየት ሐቆ ይትረያሕኮ ገጨ ከፈል አብ ምዕንታ ማሊ። ያኸ ዓም ክሜል አልሐምዱሊላህ በል ያኸ። ዓም ክሜል አልሐምዱሊላህ በል ያኸ። ምከላከ ያኸ። ማል ወዳር ወዕያል እምበል ወላ ሕማም ላ ሕማም መራክባም ሕማም ስከሪ። ረቢ ይኩም ሐምዶ ያኸ። አልሐምዱሊላህ ድቀቦ። ሕማም ስከሪ፣ እግል ስከሪ ሕማም ራክባም ቤልካ። ስከሪ ቀላል ገት ምገቢ። እትለ ስከሪ እግል እዝብየ ዲብካ ትዛበየ ምኝ። ሐርፍ ማሸለ ይትብል። ግምት ሓስድ ሌካ። ሓስድ ዋሕድ። አዎ፣ ልተ ማሻላ ሌኩም ገ ማሻላ። ሐሬታ አነ ዲብማ ሐስደኩም ዓም ክሜል። ኖስኩም አላምና ትብሎ ምን ህሌኩም። ያኸ ሐሬ ሄኒ ለምንኮር ለዐባይ ስከሪ ያኒ ብዳዓት እንደ ገበት ምስላ በርበረ ወጨዋ ገልተ እዝቦ ዲቤ ተሐዞ ሌኩም። በስ ረቢ ይፈሪ ፍርሆ ቤሎ ስብሓንላህ ቃድር አካን በስ ንሕዳጋ እግልኩም መስለና ዓም ክሜል። ነዓ፣ ነዓ፣ ነዓ ያ ወለድ። አወል ገሲ። አነ አወል ብዕምር አቡካ አነ። እሕትራም ሰኒቱ። ሐር እግል ተአምራ ለሀለ እግልካ፣ አዳም ማሽግ ወዘዕላን እንቱ መጽኤ ከም ገቢ፣ እብዚ ዒድ ትከበቱኒ። ወምን ኩሉ ሄ ርኤካ፣ እለ አዳም እብ መጋይሱ ወእብ ብጥረቱ ወእብ ማሉ ይትፍረዱኒ። የም አለቡ ቀባ ውዕዝር እንደ ረፍዐ ገይሰላ። እንተ አምር የሌካን ያ ቀሺም ዋሕድ። ዓም ክሜል አልሐምዱሊላህ በለ ያኸ። አዳም እንቱም ሐቆ ክነ ጠርዐኩም ለአዳም ለቤት ሄ ዘመተም ምንኮር ይኮን እለ አዳም ለመሳኪን ለአድራሩ ምን እዴሁ ዲብ አፉሁ ሚ እግል ይበልት ሐቆ እንቱም ክነ ጠርዐኩም። ሕነ ንውዔ በስ። ንውዔ በህለቱ ሕነ። ውዔ። እግል ትዋሕዴ ከም ገቢ። ውዔ። አነ ሐሰት የእምርኒ። ወእበ ይህሌኩ ሄኒ እግል ትፈፈል ይሐዜኒ። አማን ተሃጌኮ። አነ ርኤካ ወለ ማል ምን ለህለ እግልዬ ራሐት ይህሌት ወመክሰብ ይሀላ ወስካብ ይሀላ። ላሊ ብሪመ እሰክብ ይህሌኮን ተዕባን ህሌኮ ብለከ ህሌኮ። ትረይሐኒ ሰእንኮ ተለድኝ። ኦል አልሐምዱሊላህ አነ እለ ላሊ እብ ግዲደ ኩለ ፊፍ እንደ እብል እሰክበ ወትመ ይህሌኮ። እለ እኩም ጻብጠት ህሌት ሄኒ ረቢ ይለህበናተ። አይዋ፣ እዚ እሊ ተርጀው ምስልኩም ኩሉ ኩሉ ናፌ ይመስለኒ። ሰብ ሰብ ሽቁል ሰብ ፋይደት ለእተስለቸሉ ኢጊስ ኢጊስ። ዱንያነ ንሕዘ ህደጉነ በሳ ክትሉ ምስልኩም ተርጀው። ጊስ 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 ያለ አሕባጥ ዋሕድ፣ አ? እዚ ማሻአላህ ተባረከላህ ዓለም ከለፈተ ያለ። ነአምረከ ማሚ። ቃመማ ወቃመማ። ደሓን። አዑዝ ብላህ ምኑ። እለ ደፍዐይ ገይሰ ምን ቢሐድጉኝ። ያላ አትንካ ተሽይኽ እሱ። አዘ ስምዒኒ ሓልቶ። መዲደት ሕብርት ኢላ ግሊደ ግልኪቱ። ለጎረብከ ግልጥ ጣላ። ጫቅሚ እንቲ ዲ። መዲደት ተለ ጎረብ ጣለብ። ወሐር አነ ምዶል ግንፍእት ህሌኮ ቤለኪ። ላ፣ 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 ሐፎን ግል ጎረብ ሰኒ ሰባቱ ከእባ ቤላታ። አዘ ዳ ስምስም እንደለን ሓፈንኪ። እበን ምን ይትርሂብየ። እሊ ደይክላተ በስ ሐተ ረይሓኒ ይሃላ። ከእሊ ተዓብ ተሓልቶ። አዘ ማይ ግል ሓፍን ግልኪቱ። ወነፍስኪ ግል ትተሓጸቢ። ለጎረብኪ ሰኒ ግል ፋስስ ግልኪቱ። ደይ እንቲ ዲ ጀርበ ሰከይ ይትከልእ እንደ ይኮነ ማያታት ሕፉን። ያው ሰኑ ዕላል። መርሐባ ባሕሪ ቋቋ ሓልቶ። ረከባ። ሰኑ ዕላል። መርሐባ። ቋቋ አልኩም። አልሐምዱሊላህ። ጀለ ጀላል ከሙላይ፣ ጀለ ጀላል ከሙላይ። ቤቱ ነጃቲ አነ ዐልክ ዮመ ተፎክና ያነ ጫጣ ሞት ሐዜ። ምሕሴን። ምሕሴን ላይ ለመቀራጠት ክል ሓስዱ ትገብእ ፈቅዴካ ውድ ብለ ምኑ። ያይ ወለት፣ ምከየንክ ተራሺ። ጊስ ለማይ ለሉ ሓፍኒ የለክሉ ሓፍኒ። ፋቅዶ ምን ልብሉኩም ሄና አብ ሕሴን። ዮም ገርመ ተትርጋባ ማሐስለት ዲቦ ዳልየት ይህሌኮ። ወላ ሐቆ ገበት ያሻአለ ቅሩጡጥ ቀራጠጠ ምሕሴን፣ ቅሩጡጥ ቀራጠጠ። ሐቆ ኩል እሊ በሐር ወጠሐር ወደወዐት ወካርጅ ሐቆ ይሐድጌክ ምሕሴን። ህሌት ትኪተ፣ ህሌት ትኪተ በስ። አነ ከላስ ያኒ መቀራጠጥ በስ በየንኮ ምኑ ወተሐረርኮ ምኑ። እነ ትበይ ያኒ እትሊ ሑዶ ብዙሕ ትታገይ አልክ ማሚ ምሕሴን። ሓሎ፣ እለ ሐልቸ በስ ይሐድገያ። ወለ እዴ ሄኒ ረይሖተ አባ። አዘ እከረ ሃሽም ወሀሸጎ ሱብ እግሎም ይላኬና እግላ ምን ይገብእ። ያይ፣ ይትተራጀግ ዲብየ ጊስ ሌላ ቤለክ እግላ ውደይ። እግልከ ውግል ሓርክ ለጸርዕ ነው ሳክት። ኢቲበል፣ ኢቲበል ምሕሴን። ምሕሴን ጣደ ሕነ ወል ሕነ መከሬነ ምንኪ። አደ የበስ ያኒ እሊ ደዋኪ እተ ጫቀሞት ለህለ እንዲኮን፣ እደሙ ምኑ ነፈር ኦሮት ምሕሲ። ኬዋ እንደ ወዴነ በስ ክመንጫ መኪ በስ ያቃኒ ምናለ፣ ያቃኒ። እሊ መቀራጠትካ ኩሉ ለአድውየት ልቡ ይሓድጌኪ። ውዒቶ ግን ይጊሱ ብኪቱ። በደዋኪ ዲቡ ሀለ። ውዒቶ የባያቱ ምገዩሱ። ወላሂ በስ ውዒቶ ምሕሲ። ላይ እትጃህ በሐር ኣብ ድርባቡ እቡቱ። ኣብ ድርባቡ እቡቱ። እሰልፍ እብ ዐረባት ለትጌስ። አደ እንቲ ያኒ ለጣኢራት ይትሕደ ይትናገድም። አደ ጣኢራት ጣዕምኪያ ቃልኪ ይኮን በሳፈርኪ። አደ ሰፈር ጣያረት ያለ ዲብሊ። አወል መንኪነት። ወሐረ ህየ እብ እንሳ። እብ እንሳ። ወገድም ያኒ ሐቆላ እንሳማ ያኒ በጋርካ ገሌታ ይትሄርር። ገሌታ ይትሄርር። ማይ ቱ ማይ። ማይ ፋሌሕ በስ እብለከ ህሌኮ ፋሌሕ። ወግል እሊ መቀራጥጥ ምሕሴ። ግል እሊ መቀራጥጥ። ሐተ በሐቴ ቱ። ክተ ማይ ሕፉን እንደ ክሬኩኒ እግል ትትካረጆ ምን። ኢኮን፣ ኢኮን ምሕሴን፣ ኢኮን። ለማይከ ማይኪ ዐደት ማይ ሕፉን ልትከሬ። እተ ማይ ሕፉን ይትአከሪ እንቲ። ጠውሀት እለ እንወደእኪ ሕነ ጠውሀት። ወለ ጠውሀት እለ ያኒ ክመ ዐርቀይተ። ክመ ዐርቀይ። እንቲ እተ ረአሰ ተከሪ ምሕሴ። እተ ረአሰ ተከሪ ወሕነ ሐር ያኒ ከቤርቶ። ባጣንየት 12 ኪሎ ለህለተ መስከብኪ ለህሌ። መልዓል እለ እንደብድበኪ። 12 ኪሎ ባጣንየት። ወለተናን ምነ ማይ ለፋሌሕ ለፈግር ምሕሴ። ክመ ተነት ትስሒኑ። ወእሊ በሩደት ለዳኢመን እሊ መቀራጥጥ ውሊታት ሰብብ እክል ሀላ። እበ ለሃይብ ሬኪ ምሕሴ፣ እበ ለሃይብ ፈግር ምንኪ ወትሐይ። እሊ አዳም ለዳኢመን ለትቀራጠጥ ክእነ ክምሰልኪ ደዋሁቱ። ከስምዑነ ሓሎ፣ እሊ በደል ሕክምና ትባህለቱ? አበደን፣ አበደን ነጃት። አወል አካን ናይ ሕክምና ለደቢእ ኩሉ ረእሱ ይሀለ ሰሚዕነ ሌኪ ማሚ። እሊ በስ ያኒ ደውዐት ቱ፣ ደውዐት። ለእንሳን ያኒ ለሕማሙ ክም እለ ናይ ሐልኪ ዓሲ ወኢሰምዕ ገብአ ምን ገብእ ጠዋሊ ሻፍዩ። ሳውና ቱ፣ ሳውና፣ ሳውና ቱ። ኢቀባይ፣ ኢቀባይ። አነ ሂለት እብ ድርባቡ አለብቼ። ወሳውና ህዬ ምስል ሰሚራ ወለቼ ወዲ ዐልከሴ መናፈዕት አለቡ። ያ ጀላ ጀላልከ ሞላይ። ከንቲ ያኒ እሊ ሕማምኪ ወእሊ መቀራጠጥኪ እብ ዕያደት ሐቆ ይሐየ ወእብ ድርባቡ ሐቆ ይገይስ ትብል ህሌኪ፣ ጥራን ኢቲደ ያኒ ረቢ ከሐምድ ከመ። ሐሬ ምሕሴን እሊ መቀራጠጥ ልንቲ ተትከርቡ ትደባደቡ እቡ ህሌኪ፣ እት ኩልና ሀላ። ሐረ ያኒ መዓል እብ ሀለ ሐቆ ተሸእ እትብል ወዐልከ፣ ወቤት ከምሰል መጸከ ህዬ እንደ ኢተዓርፍ፣ ዲብ አግዱር ወአስሕነት እንደ አቴከ ከርከለ ሐቆ ትቤ፣ ከፎይ ትትቀራጠጥ። መቀራጠጥ ኢኮን ኖሱ ገደር ኦሮ ሻውጣ። ከአዘ እንቱም አብ ሕሴን፣ እሊ ሕማም ይሀለ እትኪ ትብሎ ህሌኩም? አበደን እም ሕሴን፣ አበደን። ምሳሌ ኢትሽተፊ። አነ ሚ እብል ህሌኮ መስለኪ? ሐምደነ አምር ወምን ተዐብ ህዬ ነፍስነ ንዕቃብ። ወአክለ ስሬታይ ኦሮ ተረው ተረው ወዳእትነ ህዬ ኢንጥራዕ ወኢንትዋዔ እብል ህሌኮ። አነ ሰሚዕነ ህሌኪ? ከህሌብ ኒዴ እብል ህሌኮ። ሕነ እለ መንበረት ታረታ ተነስአታና። ናብራ ልለያ ላታ አንስካሪጅ ቱ። ኩሉ ለሸቅላን አብ ሕሴን እመ ከናት ናይ ከርህበት እቡ ልሸቄ። ሐራም እተ እንተ ኢልትዕባ ኢልብላ። በስ። ወሕና እብል እደይና ከርከለ ሕት እምብል ተዓብና። ኩሉ ወጅዶና እግሊኒ ተዓብ ሐቆ ሐልኩም በስ። እም ሕሴን፣ እም ሕሴን፣ በሪ ምን ከህሌኩ አልሐምድልላሂ ረብል ዓለሚን በል። እሊ ሽፍርነ እቱ ምትሐገለ። ማሻአላህ ወተባረከላህ ኩሉ ሺእ ዋጅድ ሀለዋ። አነ አደህግ አማን ግን ታገ እም ሕሴን። ለሕግልት ህሌት ለትትበህል ሓጀት ምን ህሌት፣ ገናዐት ወሐምዴ ተ በስ። አይወ፣ ህግ አማን ዋተ እም ሕሴን። ሓልቶ፣ ንዕማይ ሓፈንኮ እግል ክልኤኩ ነፍስኪ ተሓጸቢ። አሃ፣ አብ ሕሴን፣ እሊ ትልእሉ እምብል ህሌነ። አዘ ማይ እግል ተሓፍን ክሺነት ጌሰ። ሐማማት ናይ ከረ ሰሚራ ወለቼ ኖሱ ማይ ሕፉን ተሐዘ መባይ ብሩር ልብላካ። ለሐማም። ለሐማም። አይወ። አሰሩ ሐከ ጸብጥ። ጃላ ጃላ አልከሞ ላይ ጃላ። ከጊሰ ከመ ጊሰ ለማይ ይብረድ ምንክ ለማይ ይብረድ። ሕሰት ለገጥም ሐረት ሀይቢናታ። ክላ ሸረት ካርጅ። ጃላ ጃላ። ሰላት ወደ ስሚት ለጃ። እለ አዳም ያኒ በስ ድለ ገበት ሓጀት በስ አብረዶቶ እቤ ሱብሓነላህ ቃድር። ህቱ ወሉ መግሀፍ በስ ሕድ ሐጣበው ከላስ። አነ ለሐልኪ ማ ሐግለትከ ክእነ ትብል ህሊ። ሓሎ፣ እባ ለህለ እግልካ አግንዖት ረቢ ለሀይባ። ወየግናዕካ ምን ገብእ ህዬኒ፣ ክሉ ረአሱ ረሓት ደሚር አለብካ። በስ ህጊ አማን ታለ፣ ህጊ አማን ታ። ወሕናመ ጣሓል ጤጤና። አዳም ኖሱ ትደረው ውሳኔ ያነ መራት ሀንገራ ለቆቅል፣ ጤጤነ ጣየቡ ቅጤ፣ ለሰዓት ለአክባርና ታመት ህሌት መስለኒ። ገለ ጀዲድ ምን ለህላነ ለተለፍዝዮን ሽውየ ሰዓት አክባር። መርሐባ። መርሐባ። መርሐባ፣ መርሐባ። ዓም ክሜን፣ በዓል ደካኪን፣ ጸጋይ ወአሚን፣ ምነ ጣዕመት ለውሽ ወምነ ወጀበት ለብስ። ማሻአላህ ተባረክ። መርሐባ በአርሃ ለበዓላ ጃርዲን፣ በናነት ለውሽ ወአራንሺሰት ወመንደሪን፣ ዲበን ከም ሀላ እንደ አመረ ለሙነት ወለ ቪታሚን። ወላሂ ዴከ ለጃርዲን ትትቀዘም ምን ለከ ይትሐደጉን። አተ ግን ሐንታቲ፣ ግን ሐለጋስካ፣ ብርቱካነት መጣ በዓል ጃርዲን ምን ጋጋ። አወል ማሻአላህ በል። ሐረይ አነ በዓሊ አነ ከክም ሐዜኮ እበልዕ። እብለ ለህበቼቱ ለእነብር። አቡየ ክሜል ላኪን ክም ሐዜከ ጀናፍል ልሰአለካ የእለቡን። ላኪን አቡየ ክሜል ሪሕ ዲብ እንተ ርእዩከ የእናነ። ኩሉ ኩሉ። ከፎ ንትረያሕ፣ ከፎ ንትረያሕ። ሕነ ሰበ ደካኪ ምንኩም ለከ። ሐረ ሙትወዱ እንቱም መስላካ። አክል አልባስ ጻዕዳ እንደ ለባስና፣ እተ ከበደ ድካን ኬን ወእንሰር ንትመሸር ኢኩነ ምገቢ ብነ መስለኩም ስብሓንላህ። አቡየ ክሜል አልሐምዱሊላህ በል። እንቱም ክነ ሐቆ ትበው ሕነ ህዬ ምግኒ ይበልቱ። መን ሐመደ ዛደ ረቢ ሐምዱኒ እግል እወስክክም ቤለ። ሐምድ ወአግንዕ ረቢ እግል ወስክካ። ሰኒ ሌካ ታደ ሐምደ ሰኒ፣ ላኪን እንተ ርኤካ፣ እንተ በስ ሐበት ሰበት ያለብካ፣ ሙርታሕ እንተ ሐተ ምሽከት አለብካ፣ እምግል ትህመም። ሕነ ላኪን እግልኩም እንደ ንኸድም በሌና፣ ዓፍየት ወዕርፍ ሰአና። ከሐርጅከ እነ ምሰል እግል ተዓርፍ ስከብ ወማድድ ምከሰካ። ላ፣ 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 ናይኩም ኬን በላ፣ ናይኩም ኬን በላ። አነ ናይ ፈጅር ለቤ፣ ከፎ እሰክብ፣ ብል እስከብ ይቃድርኒ። እለ ናይነ ከአፎ እግል ትቅደረ፣ እግል ሕድትከ አቅንዖት መስላ የአለቡኒ። አቡየ ክሜል ላኪን፣ እብ መግሀፍ ለማልኩም እንዴ ኢትትረይሖ ወኢትትላወቆ እግል ትግሶ ምኑ። ግስ፣ ጋይሳም ታለለ ልንጉይ ሴከሱክ፣ አነ ርኤካ፣ ሐዳር ገስል በካቱ ምነ ጃዲን እግል ዳገነካ። ሐሬ፣ እሊ ያምል ርኤካ ሌኮ፣ አካይ ፊር ተተዓለም ሌካ። ገሰ እብለከ ሌኮ ትገስ። አማንተ ለእግለ ተሃጌኮ፣ ሕግላን ዲብ ንሳልኩም ከተበ፣ ከምርካብኩም ኢተአምሮ ወራሐትኩም፣ እለ እግልኩም ለሀበያ፣ ረቢ የህበኒ ተና። እለ ናይና፣ እለ ናይና መሸት ረክባ፣ ምን መይት የተክባ ያ ተዕባን ዋሃት። እምሺ። ብላይ፣ ናይኩም። አላ ሐልቶ። ሐቆና ምዕለ ሰልፍ ሸበኮኪ። ሀሪታ ምዕንዳ አቅበልኮ ብዳግም ተሃጀክ ምስልክ ዲብ ፈተ። ፈድወት ወራሐት ይረከብኮ በስ። ፈድወት ወራሐት እታየ ህሌት። አናመ ምን መጾኮ ኢፈዴኮ ወኢትረይሐኮ። ወብለ ሰዋልፍ ሕድ በጽሐከ ጸንሐየኒ። ወብላመ ህይ አከይ ዓፍየት እት ምህሌና ገዳምክ። ሐልቶ፣ አወላ ትግባእ ቱ ምንኪ፣ እሊ ኩሉ አድውየት ናይ ካርጅ እንደ በልዐኪ እንደ መጻኪ፣ እሊ መቀራጥና ዜማ አቅበለየኪ? አቅበለየኒ ምን ልብሉኪ ሄረ በሀላቱ። የሌሎ ኢነ ሐልቶ። እት ለካርጅ እንደ በጽሐኪ ለመጻኪ ክን ለትበይ፣ ሕነ ለበክት ካርጅ ኢረከብነ ምግል ኒበልቱ። አነ ህዬ በስ ለልትሐሰር እብየ ኢረከብኮ ምን ዐድ ልግባእ ወምን ካርጅ፣ ምን ኩሉ በስ ተረፍኮ። ሳልማ፣ መውሽ ሐዳስ ህሌኪ። ሐቲ ጋበት ይህሌከ፣ አልሐምድልላ በሊ። ናየ ላተ በና ተገደምክ በና። ያ ሐልቶ፣ አልሐምድልላ፣ እንቲ መለ ካርጅ እንደ በጽሐኪ ለመጸኪ ይቴልኪያ። ሐሬ የለ ዐቤከ ለቡ ወነአሽከ ግተ አምሪ። አነ በስ መንበረት ስድት ወአከይ ዓፍየት ኩለን ሕድ ሰድያቼ ህለያ። ሳልማ፣ ቀነእከ ገብእ እንደ ኢኮ ገዳምኪ። ገጽኩ ንቡር ወበሼራይኪ ራዊ። አልሐምድልላ በሊ። ወሪሻይመ ሐተ ይገስር ምንኪ። እየ ትትሓረስ ፈትየክ ሐልክ ትሓረስኪ ገዳምኪ። ሐልቶ ህየኒ። ኩለ በስ እበን ሕርሳት ርእያ ገእኪ። አና እቼ ልሌት ኖሸ እምረ ሰምዒኒ ህሌኪ። እብ ሰሐቅኮ ወእብ ተልሄኮ ላኪን እንትን ሕያይት ህሌኮ ተአመስላ ህሌክን። አና ረቢ ክሂል ሀቤኒ ከጥራራት ኢወደክ እባ ትዲኢኮን። ጠረርከ እየ ካላ ለዲብ ሰልማ መጻ። ሰልማ ወለቼ ረቢ ልሕፈዘክ እንደ ኢኮን ሐበት ኢትክሊ። አዜ ህዬ አልሐምድልላ በሊ ምን አዳምክ እንት ትሓይስ ገዳምኪ ሰኒ ህሌኪ። ደሐን ትንቲዲ ኦሮተ ከቀባሁ ሐንሸፈቱ ቤለው። ሰምዒኒ ሌኪ፣ አዜ ለወድ ሚን አድም፣ እምበል ለእተ ርሑ ልህሌት ዲብ ጸሩ ልህሌ ሰበት ኢለአምራ፣ መሽክለት አለቡ። አዜ ሐተ እሊ ኩሉ እንደ አዘምና ምኑ፣ እንደ አክባር ሰሚራ፣ ሐሪረት እግል አህቢና፣ አክባር አህቢና፣ ወካርጅ ከፈር ኤኪ። ሰሚራ ሕልብየት፣ ሃ። ሰላም ትሰልም ዲበ አየ ቴለት፣ ሰላም ትብለካ። ሐሊብ ትስተይ ሰሚራ። ሰኒ ህሌት። አላ፣ እንደ ሰላመት ትጥዐም ሐሪረት። ሃሽም፣ ሃሽም፣ ምትቀርህ ክንሕስ ምን በተካ? መለይ አና እትለ አካን ሕከም ወበህል ናይ ላባም ቱ ልቀርር ሌኮ ዲብ ሐያትና መረ ኔፋይት። ሕከም ወበህል ናይ ላባም ፋኢደቱ ዐባይ ተ እግል ተአምር። እንደ ገለ በል ምኑ እግል ርሕነ ወእግል አዳምነ ናፈዐነ ገብእ። እሊ ዲብ መንፈዕ ሌጠ ኢተሐድዱኒ። ምን ተጃርብ ወዐገል ቀዳምያም ወስለ ነቢሮም ምኑ ለፈግረ ሰበት ቱ፣ መምክን ያኒ ዒን ሄራር ናይ ሐያትነ እግል ልግበእ እግልነ ቀድር። አይ ወላሂ ሰኒ አማንካቱ። እሊ እግል ሚልዮናት ስኒን ለነብር ወድ ሚን አደም፣ ምን ክል ተጃርቡ ወአኸላጡ፣ ለነስአዩ ዕበር ሰበት ቱ፣ እሊ ድራሰት ቱ። በል ምን ያዕኒ ከለዋስል ይበል ምን ከ። አይወ። እለ ትብል ይመስለከ፣ ምስል ጃሂል አው ግሉል ኢትትሃጌ፣ ለአዳም ምን ሕድ እግል ልፈርገኩም ሰበት ኢቀድር፣ እንተ ወህቶም ሐተ ገብኡ ልብል ሀለ። እተ ደረጅ ናይ ከሬከ ለበለቶ። አይዋ። አማንታ ለሐቂቀት። ሰና አማንታ። ዋስል። ኩሉ እለ ተአምር እግል ቲበል ኢወጅብ ቤሌከ። ኩሉ እለ ትብል እግል ተአምር ላኪን ላዝም ቱ ልብለከ። ያ ሰላም። ህግያከ ለእለ ትበልስ እንደ ፈጠንከ ተሃገያ በለ። እለ ሳልሰይት ኖ ትብለ መስለከ። ናጅሕ ነፈር ቤሌከ። አዳም ቀደም እዘኑ ደብእ ምኑ፣ ህቱ አፉሁ ደብእ ቤሌከ። አብር ሌከ፣ ወአዳም ቀደም አፉሁ ፋትሕ፣ ህቱ እዘኑ ፋትሕ። ብሕጭር ለቤለ ሚ ተ መስለከ? አይ። በዳመት ብዞሕ ትትሃጌ፣ ብዞሕ ስማዕ በለት። ርኢከ ሃሽም፣ እለን ሰለስ ዕበር እለን ቀርአከ፣ ኩለን እብ ህግየ ልትሃጌ ሀለ። ረቢ ሸረፉነ ለክ ለአነ። ወለአዳም ትልዮ ከፈ ከይድ ሀለ። ኩሉ ሐምዶ ወገናዐት ከላስ በዴት ምን። ኩሉ ጠርዕ ትርኢ ስብሓን። ጠርዕ። ጠርዕ። ክምሰል ከለ እብዬ ክመ ለዐሌ ከለ ለዐለ አዳሙ ትነብር ወሐተ እንዴ ኢለሐግል። ጠርዕ። ጥርዓን እብ ጭጭ ትብል ዲብ ከውእለ ርኢከ ለመድ ቱ። ለመድ ሐዋን ወእኩይ። እግልሚ ያኸ ምን ምርካብ ዲብ ሕግላን ለከሬ፣ ወምን ራሐት ከማን ዲብ ክርበት ለከሬ ቱ። አዳም ሄንግ ለአስእለከ እበ ረቢ ሀበዩተ እግል ለአግንዕ ወእግል ለሐምድ ላዝም ቱ። ወላሂ ተአምር ለከ ሃሽም እምበር አከረቡካመ ክሜል ብዝሓም ህለው እትሊ ደዋይሕነ ተአምር። እዝ ኖሱ ለሳልመ እሲቼ ርኤካ ሳልማ። ከላስ ኩርበት አርኤት እምለከ ለኩ። ለእለ ወዴኮ ምን ወዴኮ ሐምደ ማፊ። ከአነ በስ እለ ትወድያ እስእለከ? ሚ ኢደ እለ ወዴኮ ምን የስእለኒተ? መለይ እለ እሲት ዐድነ ደ። ያኸ ተሐንቀቀት ወጸግበት። እሊ ናየ ለኢረክበየ አንስ ዐለይከ እለ። ረቢሀን እንደ ሐመደየ እብ ከልመት ሐሲነት እበ ዶል በልሰ ዶል ትርእየን እብ ዕንተ ኖሰ እግል ትድረስ ቱ። በስ እንተ ኬን ደ። አማንካቱ። አየ። ሰና አማንካቱ። በስ እለ ታርፈች ዐለት። ወእግል እውደያት። በስ። ዐድ ገክረያት በስ። እለ ሐይሰ። አይወ። ረቢ ልስቲ። ካርጅ ረኤኖኪ። አብያቶም። ማሻ። ወለ ሸዋርዖም እበ ግርመት። ማሻአላ። ወለ ሰቦም መጭዒት። እብ እገሩ ወእብ ዐረባት ልስዐ እንደ ኢኮን፣ ሰኒ ምያም ልብለካ አለቡ ሰኒ ጻብሓ። ሐልተ ህዬ፣ እሊ ሰኒ ምያም ወሰኒ ጻብሓም እቶም እባያ እግል ልፍደው እቱ። እት ራሐት እድንያ ህለው ማሚ፣ እንታይ አድሌክ እንቲ? ኤቡ፣ ኬን ቤሉ፣ ህጅክ አለቡ፣ ወለ ውቀት አለቡ። ሐራም እቱ እተ እግል ህጅክ መጸካ አለቡ፣ ወህግያከ ሰምዕ አለቡ። ወለ ነብራሆም ሄኒ ምን ኩሉ ርሕየ ቤት ተቻነ ላተ። ሐልቶ፣ ነበሪቶም ላቱ ኢደሌኪ፣ ከረ እሊ ቺዝ በርገር፣ ወቺክን፣ ወሐመሊት፣ እስክ ለአሰጊቶማ፣ ምን እሊ ናይ ዐድና በስ ልጥዐም ልብሎ ዐለው መለይ። ይሀይ አፉኪ ጽበጢ፣ ሕነ ምን ቅሩብ ረኤና ከመጽአነ። አሰጊቶም ላተ፣ ጠምጠም አለቡ። ነብረ ላተ ናይነ ትጥዕም። ገድለ ዐልበየ፣ ከረጀቅ ወሸየት፣ ተደዕ ወወርከት፣ መረቅ ወሰሊገት፣ እከለት ወእንጌረት፣ ይህለያ ይማየ። ገለ ስናዕ ወሮት በርጀጎ ልወዱ ከማን አርሕየ ቤት። አነ ላቱ እትሊ አፍላማት አክል ለነበሪቶም ርኤኮ ለጣውለቶም ምን እለ አስክሎሃ ምልእት ወለ ሰኪነት ወለ ፓርኬተት እበ ክንብለዕ ደሎ እብሎ ርእዮም መረ ለዐጅበኒ ዐለ አነ ላቱ። ቆል ዋላ ትግበእ ቱ። ለአዳመ ህዬ ምን አሕድ ኢትፈሪጉ። እናስ ወእሲት ልባሶም ምን ገብእ፣ ግያሶም ምን ገብእ፣ ምን ሐድ ኢትፈንትዩ። ኩሉ ረአሱ። ክሕለት ኢወድያ፣ ሕና ኢወድያ፣ ደሀብ ኢልሰርገያ። ህተን ወለ ሰበን ሐተ መስለ ገዳምቱ። ህተ ላተ ሐልተ አማንኪቱ፣ እሲት ላቱ፣ ደሀባ እንደ ትሰርጌት፣ ክሕለታ እንደ ትከሐለት፣ ክሕናሃ እንደ ተሐኔት፣ ወቀዲታ እንደ ትረሸሸት፣ ወብላያ እንደ ለብሰት ኢጌሰት፣ ወከና መና ኢትበ ምን ገብእ፣ እለ ለትበስ እሲት ኢኮን ኬን ቤላ። ላኪን እለን ልታብያተን ግሱያት ለውዕላ ላተ ሕልብየ፣ እብ መናበረተን ህተን ለሐይሰ። ኩሉ ለሸቅለን እብ አላት ከርሀበት ወጋዝ እቡ ልሸቄ። እስክ አብያተን መለይ ገለ ዎሮት ሮበት ልቡለ ሀላ ኖሱ ወልውሉ እግለን። ራይሓት ዲብ ህለየ ሕልብየ ራይሓት። እንደ ዕንቸብ ዲበን ህለን ላቱ። በስ አነ ላተ ሐልቶ። እለ መሓውየ ለኬን ህለው ዲቦም ተሰርኮ። ሐሰብኩም ህሌኮ በስ እግል እረአ ወእግል እስማዕ። እሊ ካርጅ አብጽሐን በስ እግል ኢበሎም ተ አነ ላቱ። ስምዐኒ ሃሽም፣ እለ ከጥወት ለእቤ ሐዳር ናስእ ሀለ አነ መረ ትረይሐኮ እግለ ሰራሐ። እሊ እናስ ያኺ ለአስታህል ያኺ ሰራሐ ገስለከ። እንተ ከፎ ተአየትካ? አወል መለይ አቡዬ ክሜል። ረቢ እንዴ ኢለሐግዙ፣ ጥርዓን እቡ ወ አነ ዲብ ልብል፣ ሴምዓያ ተዕበ። እለ ከጥወት ለእቤ ነስአየኒ በስ አነ እዩደል፣ እዩደል። ላ፣ ላ፣ ተማም ተብለከ። ላኪን መለይ እሊ እናስ አነ ያ ጀማዐት አልኬር ምስል አዳም ውሉድ አነ፣ ኦሆ ምን ሐውዮ ወምን ጸርየ ከረምኩኑ ቤለ ምን ገብእ ለመሰለቱ ኮት ትግበእ። በስ መለይ አቡዬ በሊስ ኢልሐግል እግሉኒ። አነ ወእንተ በስ ለበህልነ በስ እለኒ። خلاص ماشي። አይወ። يلا። መርሐባ። አቢ ሐዳር። እላ ኸጥወት ዲብ ቤት ሜ ናስአም ህሌኩም። ምስዳር ሰሊመት ተ። ወአነ መረ ፈቲኳ። መረ ፈቲኳ። ረቢ እንደ ወደዩተ፣ ያኒ፣ ርሑ ለተሓግል ወለቀብብ፣ ዲመ ዳይም ቅቡብ ቱ። ቅቡብ ቱ። አዜ እለ ምን ስናቱ ወምን ዐዲኩም ድራሰት ክትግበአሉ ቱ። ምን ኢደት ኢልካና ሪሻይ? ሕና ያኒ እሊ ክሜል እንደ ሐሸምናሁ፣ ከክም እነ ለመስል ያኒ ሽቁል ናይ ሐበን ወሸረፍ እቱ ትላኬናሁ። አማን ህሌከ? ህቱ ላኪን፣ አነ ሐገልኮ፣ ሐመምኮ፣ ወህሌት እቼ አለቡ፣ ወእሊታት እት ልብል አትዐቤነ ሪሻይ። አትዐቤነ። ሕነ ህዬ፣ ክመ ሀለዩ እንደ ኢገብእ፣ ክመ ንየቱ ወዴናሁ። ምን ኢዴ? አናመ ለሰለመ አትዐበተኒ። አትዐበተኒ ወዘግል ትደርስ እንደ እቤ፣ እስክ ዐድ ካሪ ሀሌኩ እንዴ ትፈቴ። ምን አከረ ዛህረ ገሌ እግል ትድረስ አዳም ያኒ ሕዙት እንዴ ኢቀብብ፣ ከፎ ሸቄ ወከፎ ነብር ወከፎ መንበረቱ ለአሰኔ እግል ትድረስ ወእግል ትትዐለም እንዴ እቤ ዐድ ካሪ ሀሌኩ። በስ ሰኒ ወዴከ፣ ሰኒ ወዴከ ሪሻይ፣ አደ በስ ርኤከ አስኔከ። እለ ሰልመ ኖሱ ያኒ ከላስ በስ ተሐንቀቀት፣ ተሐንቀቀት። ገናዐት ወሐምደ ሰአነት ሪሻይ። ለፈራሰት ናየ እንሰ በርኬን እተ ግርሀን ወንዋየን ወእሊታት ከፎ ከምሰል ከድመ ከምሰል ርኤት እግል ትትዐለም ቱ፣ እግል ትትዐለም ቱ እብለከ ህሌኩ። እለ ሰልመ ሌጠ እንዴ ኢትገብእ ክም እነ ናይ ሰልመ፣ እሊ ባካትነ እቱ በስ ዐድ ኡሮመ ያኒ በስ ተትሐዝዮ ህሌት። ስዋዕት ክምሰል ሰልመ ተትሐዝዩ ህሌት። እም ሕሴን፣ እም ሕሴን ቤት ነዲፈት ህሌት መከስተር እነ ትከስትር ቡ ቱ፣ ስብሓን አላህ ቃድር። ዐድ ኦሮት፣ ዐድ ኦሮት እም ሕሴን። ቶም ኖሶም ያኒ ለርሖም አሙረ ኖሱ ብዙሕ ኢትትሀለግ ቦም እንቲዲ። እግል ስዋዕት ሕናመ እግል ነአምሩ ደሐን ቱ። ዮም ተሓናት ከፎቱ ልትትከሬነ መለይ ሪሻይ ሄነ። መለይ እም ሕሴን። ዐድ ኦሮት ቱም ለከሌነ ወክዱ፣ ወክዱ ግተ አሚሮቱ ብዙሕ እሊ ትግብእ ዲቡ። ላኪን መ ሀለ መስለክ እም ሕሴን። ለአዳም ያኒ ዳኢመን ንየቱ እንደ አስና፣ ከሐንቴሁ ለሀለ እንደ ረአ፣ ለዋቅዑ እብ ዋጅብ ሸርሐዩ ምን ገብእ ሰኒ ቱ። እብ ዋጅብ እግል ልሽርሑ ወጅብ። ሰሚዕነ ህሌክም አሚ። አትማራር እብ ሐሰት ህዬ ረቢ ኢፈትዩ ወአዳም በስ። ሰኒ ኢኮን። ከም እንቲ ልበ ሐሰት ለአትማርር። እለ ጀማዐት ለእለ እንሰመ ጸንሐነ ወእለ ለትመስልመ ህሌት። ለምስዳር ቶም ግትትነሰእ እባ መጥሉበት ተተትሐዘ እምብል ህሌነ እም ሕሴን። እላቱ። ደሐን። እንኮ። ሬከ ለጨዋጫይ ለፍ ረቢከ በል እብለከ ህሌኮ። እት አምር እግል ትትአመረ እንዴ ወዴኮ። እለ ጀማዐቼ ትርእየ ለከረ እም ሕሴን፣ እለ ለኸጥወት ለዲብ ሰልመ ንስእት ህሌት፣ በስ ግትትነሰእ ቶም፣ ተትሐዝዮም። ዐም ክሜል ሰኒ ምያም። መርሐባ፣ መርሐባ ይበሰኒ። አዘ ለሐይሰኩም ምን ስናትኩም ወምን ሽቅል ሐበን ምኑ ተረፍኩም? ያ ጅና፣ አነ ምን ሽቅል ሐበን ወምን ስናቼ ምኑ ተረፍኩ? ኢላቱ፣ ዳልያም ይህሌኩም። አቡየ ሐዳር ሰአሎ ምኑ፣ ለህሌት ጎሩ እግል ትጽንሐኩም ቱ። ነዓ፣ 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 የልገይስ ህሌከ። ሂገ እንዳ ወጋርካ ኢዲጊስኒ፣ ሀረድ ሐበል ሽንቆ እግል ኢትእተይ፣ እትለ ነገ ገሰለኒ። ዐም ክሜል፣ ትምኔትኩም ረከብኩማ፣ መዓ ሰላመ በስ፣ እላተ ሌጠ። እለ ዛን ደሐኑቱ፣ አነ ምኑ ተረፍኩ። እለ ዛን ደሐኑቱ። ላኢላሃ ኢለላህ ሙሐመድ ረሱሉላህ። እለ ሐዳር ሚ ሰትረ ህሌቱ? ሐዳር ሚ ሰትረ ምን ገብእ በስ አነ ውቱ ግንት በስ። አነ ውቱ ግንት በስ። አሃ። እዛ አመርኮ። ገሴ። እለ እኩይ ህሌኮ እደ ግዲነ ዲብካቱ እልበን ዐለማ። እኩይ ሐስብየ ሰበት ዐላ። በስ አዘነ አመርኩ። ደሐን እት ቤቱ ገይሱ። እት ቤቱ ገይሱ ዮም በስ። ይማ፣ አቡየ ምን መክረኪ ሜክራይኪ መክሬኪ። ወሐርቴን አቡየ ሄኒ ሙሽ እግልኪ ለእሲቱ እግልከም ዐበዪ ወዕጋል እግሎም ለሐብር። እዘ ለአዳም እበ ህሌት እሉ እግል ለአግኔዕ ወእግል ልፍራሕ ወእግል ልትለወቅ ቡ። ወታት አዳም ተአናብር ይማ፣ አልሐምዱሊላህ ሐቆም ቤተ ለአዳም ተአናብር። ከአነ አልሐምዱሊላህ እት ክል ከጥወቼ ወእት ክል ፈርጄ እብላ። ወረቢ ህሊ ለሐምድ ህዬ ሼጣን ቱ። ወለመቀራጥጥ ረቢ ከረዩ እቼ እንዴ ኢኮን አነ እንዴ ረዴኮም አምጸክዎ ሐሬመ። ከለአቡየ ለአቡየ ህለ ህቲ ኢኮን ይማ። ከመይ ትልሉ ለአቡ ሀላ? አይወ፣ አቡየ ለአቡይ ለሀላ፣ ክና አቡየ ክሜል ወሰልመ እግል ተአማርር አለብኪኒ፣ ወእግሎም ከማን እግል ተአይዶም አለብኪ ልብለን። ከአነ አትማራር ከረ ክሜል ወሰልመ ሒለቱ አለብየ ወመቅደረቱ። አዜ ህዬ ደሐን ቱ በስ አነ ኩሉ ረአስዬ ኢሰምዖምኒ። አባንኪ ተሓልቶ። ከመ እግላ ትቢለ ዐልከ አዜ ከረ ሰልመ ሐተ እንዴ ኢገብአ ለአትማርረ። ወበዕሉ እሊ ህዬኒ ራሐት ደሚር ኢረክብ። ወእንዴ ትግቢቱ እንዴ አመረ ህዬኒ መንበሮቱ ኢትሐይስ ወጠብዑ። በስ ለአቅላጦም ዲብ አዳም ዲብ ሳቡቡ ወምን አማን ረይሞ። ወባም ዲብ ሀፎር ልትከረው። አዜ ያ ጀማዕ ለእንሳን ምግል ልግበእ ቡ እበ ህሌት እሉ እግል ለአግኔዕ ወረቢሁ እግል ለሐምድ ወመንበረቱ እግል ለአስነ እግል ልክደም ህለ እግሉ። አትመራር በስ ተርጀመት እሉ ቡ ያ ጀማዕ። በስ ፍህመትኩም ህሌኩ። ረቢ ለእለ ሃይብ ሀላ ለአቅጥረኒ ወልወስከኒ። ወእንቱም ዐፉ ምንዬ፣ ወአቡ ሕሴንመ ሄኒ ሳምሐ ቦሉ። ተማም፣ ተማም፣ እላ ተማም ሐዘሌነ፣ አይዋ። እላ ተማም ሐዘሌነ። አይዋ። አይዋ። አልገሪበ ያ ቢያ ሐዳር ተአምር ህሌከ? አነ የሚን ብላይ ምስል ኩሉ እሉ መጋፍየ ስብሓንላ። ያኸ እለ ጥርዓን ይፈቴ። እለ እመት ለተአማርር እብ ሰባታ እለ ሱግ መራ እቸ በስ አቤኮ። አቡየ፣ አቡየ። ማረሮት። አዴ ስምዓኒ። አነ ያዕኒ ቅሰት ሐተ ህሌት። እለ እግል አስእለካ ቱ መድረሰት ትገብእ ከ ወዕብረት ትገብእ ከ በርዱ። ያ ሰላም፣ አይዋ፣ ተማም። ኦሮት እናስ ያዕኒ እግለ ልእማም ሐሰን አልበሰሪ ረዲየላሁ ዐንሁ ክእነ እት ልብል ሰአለዩ። ምስጢር ገናዐትከ ምን እለ እድንያ ሚ ቱ? ቤለ ከሰአለዩ። ህቱ ህዬ ልእማም አልሐሰን አልበሰሪ ክእነ እት ልብል በልሰ ዲቡ። አነ ያዕኒ ርዝግዬ አው ቅስመቼ ብዕድ ነፈር ክም ኢነስአ ሰበት አመርኮ አጥመአነንኮ ቤለዩ። ሐቴ ተላ። ካልአይት ህዬ አነ ጸገምዬ ነፈር ብዕድ ክም ኢሸቅዩ እግልዬ እብ አመሮቼ ኖሼ እሸቅዩ ቤለዩ። ሳልሰይት ህዬ፣ ረብል ዓለሚን እት ክል አካን ልርኤኒ ከምሰል ሀለ ሰበት አመርኮ፣ እት ቀደሜሁ እኪት እግል ይኢዴ እፈርሁ ቤለዩ። ለራብዐይት ህዬ፣ ሞት ሐቅ ከምሰልተ ሰበት አመርኮ፣ እግል አልአክራዬ ወልቃእ ረቢዬ እሸቄ ቤለ ከበልሰ ዲቡ። አዘ ርኤከ ያ ሼከሱ፣ ወድ ቢን አደም እግለ ረቢ ለህይቡተ እግል ለአግኔዕ ወምን ሐሰት ወመትገሃፍ እግል ልደገግ ወጅብ። ማሻአላህ ወተባረከላህ፣ ባረከላህ ፊኩም፣ አላህ ይፌትኩምና። ሐሬ ሄኒ አቢ ሐዳር፣ ረብል ዓለሚን ያኒ ኦሮተ ከክም ንየቱ ወክምሰል ትምኔቱ ቱ ለልሀይቦ። ሐቂቀ። አድዑኒ አስተጂብ ለኩም ቤለ። ሐቂቀ። ሱብሓነላህ። ሐቂቀ። ሐቂቀ። ሰላሙ ዐለይኩም። መርሐባ፣ መርሐባ፣ ዐለይኩም ሰላም። መርሐባ ክሜ። መርሐባ፣ መርሐባ። መርሐባ አቡ። መርሐባ። አህለን ወሰህለን። መርሐባ፣ አህለን ወሰህለን። መርሐባ። كيف حالك? ማሻ። ምን ላይ ሐዳር? እለ ሙዲ ተግለ ወዲካ። ሕነ ወዴነ ክሜል። ሕነ ያዕኒ ሽቁል አዳም ወረብል ዓለሚን ለፈትዩ ሸቄና ወእዳረት ወሸዐብ ህዬ ሐመዴና። አነ ግም እየሰልከኒ ሐዳር፣ እግል ምን ኸይር መነዐኒ፣ ሚ ወዴኮ ጋ? ስምዐኒ መለይ ክሜል። ሕነ ያዕኒ እዳረት ናይለ ዐድና፣ እግለ እብ ዝላም ወዘሃይፍ ለፈርሰት መድረሰት ናይ እጀኒትነ እግል ነአስኔ፣ እተ ረአስለ ሕኩመት ለትወድዩ፣ ምን ራክባም ወእዩሳም ውላድ ዐድ ግሩሽ ጅምዖ ቤለውነ። ወራክባም ወእዩሳም ህዬ ሀበው፣ ወግሩሽ ጃምዐት፣ ወመድረሰት ሰኔት። ሰምዐነ ህሌከ? ወእግለ እተ ሽቁል እብ መቅጠኖም ወግሩሾም ለሻረከው ህዬ፣ እግል ኦሮት ካይን ወቀዩ ለትሸሬሕ ሸሃደት ሐምዴ ወምሻረከት ሀበውነ። ሚ ተ ለእግልከ ወዴናሀ ሕነ? ስምዐኒ፣ ሰኒ ወዴተኩም፣ ወሰኒ ወዴኩም። ላኪን አነ እግልሚ ከረምከኒ ይብለከ ህሌኮ፣ ሰምዐኒ ህሌከ ወለ ሰምዐኒ ህሌከ? እንተ ያዕኒ ስብሓነላህ ቃድር ረቢ እንደ ኢለሓመከ ወኢሓግለከ፣ ሐመምኮ ወሐገልኮ ትብል ሰበት ዐልከ፣ ወእግል መሳኪን እግል ንስደ እንደ እምበ ምን መጠናከ ህዬ፣ ሐተ እለብየ እንደ ትበ ብራቅ እዴነ በለስከነ። ሰምዐነ ህሌከ? ቀበብናከ። ወርሑ ለቀብብ ህዬ ትቀብቦ። አዘ እንተ ርሕከ ኖስከ ከረምከ፣ ሰምዐነ ህሌከ? ርሕከ ትሰአል። ከአነ ያ ጀማዐት አልኸይር፣ ዐደድ ለገእኮ፣ በዲር ምስልኩም እዳፍዕ ወዐደድ ሒለቼ ወዴ ዐልኮ፣ አደ ሚ ተ ለበሐዋን ገእኮ፣ ሚ ማ አትሐወነተኒ፣ ባሕ ገእኮ፣ ሐተ ይነፍዕ ገእኮ አነ? ደሓን፣ ደሓን፣ ደሓን። ዓም ክሜል፣ ዓም ክሜል፣ ዓም ክሜል። አዳም ከብዱ እንደ ቀልዐው ብራቃ ይልልዋን፣ ሰምዐኒ? ያኸ አዳም ከብዱ ቀልዕ ለቡኒ። አይዋ። አቢ ሐዳር ሄነ፣ ሑድ ይገሜኩም ወሑድ ይትማከረ ምስልኩም፣ ሰምዐኒ? ሑድ ይትሃገየኩም ንትል መውዱዕ እሊ። ላኪን አዳም ስብሓነላህ እብ ዐመሉ ወእብ ንሳሉ ወእብ መባልሱ ቱ ለምስል አዳም በጥር። እንቱም ንሳልኩም ዐንደል ዓም ክሜል። ንሳል፣ ንሳል ረብል ዓለሚን ህግያማን ኖር ተማሚ። የውሌድ። ንሳልኩም ከማን ማ እንተ ትም በል፣ ትም በል። ትም በል ንስኻ ከ ትገርም፣ ሻለ ምስልካ ትሃገ የለኩ ኣነ። ምስልካ ይትሃገ የለኩ፣ እሊቱ፣ ምሊቱ እዩ ይበለኒ። ሓዳር፣ ሓዳር ኣነ ውንተ ሓወ ገ ምሕረት ዓለማ፣ እ? ሕነ የትከርመኒ፣ እፈይ ገመይከኒ። ስብሓን ኣላ ቃድር፣ ኣነ እትለወጠኮ ዮ፣ እትለወጠኮ፣ ምን ኣዳም የትከረምኮ፣ ስብሓን ኣላ፣ ላ ኢላሃ ኢላ ሙሐመድ ረሱሉላህ፣ ላ ኢላሃ ኢላ። በስ፣ በስ። ስምዓኒ፣ ስምዓኒ። እዘይመ ንሳልካ ላቱ ሰኒ በልስ ይሃላ። ደሓን፣ ደሓን። ንሳል ሰኒ ልብለስ ዓም ክሜል ኬም በሎ፣ እዚ በስ። ደሓን፣ ደሓን፣ ደሓን ተወደ በስ፣ ህዳእ፣ ህዳእ፣ ህዳእ ክሜል። ስምዓኒ፣ ኣነ ወእንተ ያዕኒ በዲር ልግባእ ወአዜ ሓው ወመሳኒት ወሰብ ጎማት ሕነ ሰማዕነ ሌከ። ኣነ ህዬ ዕብረት ግል ትግባእከ እንደ እበ እንዲኮን ግል ተኣምር እበ ስሜትከ ግሩሽ ደፋዕኩ። ወሕሙም ሀለ እንደ እበ ህዬ አስተዕዘርኮ ግልከ። እንተ ላኪን እብል ውዳይከ ወአፍዓልከ ክሜል ኩሉ ረእሱ ኢተስትህል እብለከ ህሌኩ። ኢተስትህል ክሜል። ስብሓን ኣላህ ቃድር። ደፍዐካው ለማል። ደፍዐካው። ባሽ፣ ባሽ፣ ባሽ። አልሐምዱሊላህ። አልሐምዱሊላህ ወላሂ አልዓዚም። በስ፣ በስ ሬከ፣ በስ ሬከ እንተ እት ሐዋኒት በዲር ይጸንሕ። እለ ግለ ዋዲ ሌከ ወላሂ አልዓዚም መድረሰት ዐባይ። ቶባ ምን ረቡ አዳም ለብያ። ምን ሐር ምስልኩም ግለብ ጠርቱ። በስ ሳማሕኒ። ኢንሻአላህ፣ ሳማሕኒ። ኢንሻአላህ፣ ሳማሕኒ። ኢንሻአላህ፣ ሳማሕኒ። ኢንሻአላህ። ሳማሕኒ። ማሻአላህ፣ ተባረከ።